हेलो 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 ये कौन हेलो हेलो हां हेलो के कहू जंती मु पवन कहूची पवन पवना कहूची पवना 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 कहूची नमस्कार आज्ञा तमे के कहूछ हां पाप पाप आ बेलून पागला की बेलुनु नाही आ पव तू किए तमा हां बेलुनु झाडा जाईछ व्हाट नॉनसेंस आ आज तक टिके कहबो फोनटा दबो ए हां रिसीवर এইটা কোন এটা ল্যান্ড ফোন তা নাড় এটা তো নাড় সেটা এটা তা ফন্দল রিসিভার মোর চলুচ্ছ কেন সাধারণ জ্ঞান নাই নাই মোর বা গভীর জ্ঞান মোর সাধারণ জ্ঞান কোন দরকার হাত কর জগা গানি মা দেখি আসি মারা মার্কেট মানু চুগা তুমি সুন্দরী দিশুছ কে কইতে মানু চুগা তুমি প্যার भी করুছ মানু চুগা তুমি সুন্দরী দিশুছ এই হুইজি কে মেলা আমার ঝোক তো গাজু মানু চুগা তুমি প্যার भी করুছ হেলে নাই মানি পারু গো নাই মানি পারু নাই মানি পারু গো নাই মানি পারু কেনটা বলছিস বাপলো কোন নদুছি আমার বুয়ার তুমি বড় লোকর বেটি গো বাপলো কোন নদুছি আরে সে হাতি না ঘোড়া না দিব তোমার কোন হচ্ছে মোর কোন তুমি আই কোন তাকু না তাকে পচারিবি তুমি আমি যাই সিধা যাও না तम पेट टाणु সে তোমার কি সে তোমার কি মোটা মাস্টার সে মোর ছাতি सा नमस्कार বসো হ্যাঁ বসো আরে বসো পরা কইলি হ্যাঁ রাখো মানু চুগা তুমি সুন্দরী দিশুছ মানু চুগা তুমি প্যার भी করুছ হেলে নাই মানি পারু গো নাই মানি পারু আমার বুয়া তরু তুমি বড় লোকর বেটি গো तुमको दिल देरी करी जान देरी करी नहीं करे काबू तुम्हें बड़ा लोकर बेटी गो तुमको दिल देरी करी जान देरी करी नहीं करे काबू तुम्हें बड़ा लोकर बेटी गो तुमको दिल देरी करी जान देरी करी नहीं करे मानु चुगा तुम्हें सुंदरी दिशुछ मानु चुगा तुम्हें प्यार भी करूछ मानु चुगा तुम्हें सुंदरी दिशुछ मानु चुगा तुम्हें प्यार भी कर ले नहीं मनी पारू गो नहीं मनी पारू नहीं मनी पारू गो नहीं मनी पारू रहा কে সুন্দরী কଣ তোর কইলো তমে কাই মঝিরে আড়া পড়ছ ম ତମେ ଆମ ପଛ ପଛ ଯାଉଥିଲ ସେ ଓନେଟା ସେଠି କେମିତି ଗଲା ওনি কি পচাম না তা ধর্ম যোউটি সে ଯିବା কথা গলা এইটা মুন্ডরে কোন সুন্দরী এ সরাই এই কিরে তা ধাওয়া কা জড় যাই এই তো সোনা আরে হে কিরে তা ধাওয়া কা জড় সে সুন্দরীর ঝাড় কাই চাটুছ তা ডায়াবেটিস টেস্ট করছি হ্যাঁ ডায়াবেটিস টেস্ট করছি এতে ডায়াবেটিস জানিল কোন কোনটা জানলো তার জিরো মানে ନାହିଁ তার নাই পুরা খারিয়া নাই যেতে মিঠা খায়া দেখা সকালু উঠিবু দান্ত হাজি উঠায় চেনি পাটিয়ে পুরেবু রাত্রে শোইবু দলা গুড় খাইবু कोन पाई ডায়াবেটিস বড়িব मोर बढ़िया कोन कर ও ভাবলে কোন নদুজি আরে হে এ মুন্ডরে এটা কোন এটা গঞ্জা কট গঞ্জা কত জানো জানো অস্ট্রেলিয়া গঞ্জা কত কত
କଟ ବିଷୟ ଜାଣିନା କହିଲେ ସିନା ଜାଣିବୁ। ଆଗେ ଥିଲା ଟପ କଟ ହଁ ତାପରେ ହେଲା ବବ କଟ ହଁ ତାପରେ କରିସ୍ମା କଟ ହଁ ତାପରେ ମାଧୁରୀ କଟ ହଁ ତାପରେ ହେମାମାଳିନୀ କଟ ହଁ ତାପରେ ଇନ୍ଦିରା କଟ ତାପରେ ମିଲିଟାରୀ କଟ ତାପରେ ଜ୍ୟାକ୍ସନ କଟ ତାପରେ ୟୁ କଟ ତାପରେ ଭିଉ କଟ ତାପରେ ବେଲି କଟ ତାପରେ ଗଜନି କଟ এইটা ନେଇ আইছি গঞ্জা কট ମାନିବାକୁ ପଡିବ। ମରା ତା ମା ମାନିଛି ତମେ କଣ ମାନିବନି ମ ବସ। ହେଲେ ନାଇଁ ମାନେ ପାରୁ ଗୋ ନାଇଁ ମାନେ ପାରୁ ନାଇଁ ମାନେ ପାରୁ ଗୋ ନାଇଁ ମାନେ ପାରୁ ତାକୁ ମନା କରୁନା କାଇଁ ସେ ମିସ୍ କଲ୍ ମାରି ଦଉଛି ମଝିରେ ନାଇଁ ମାନେ ପାରୁ ଗୋ ନାଇଁ ମାନେ ପାରୁ ନାଇଁ ମାନେ ପାରୁ ଆମର ବୁଆ ତୁମେ ବଡ଼ ଲୋକର ବେଟି ଗো ଦେଇ କରି ଦେଇ ବଡ଼ ଲୋକର ବେଟି ଗো ଦେଇ କରି କାନ ଧରିଥିଲେ ପରା କାନ ଧରିଛି ହଁ ହଁ ମୁଣ୍ଡ ଛିକ ସତ କହୁଛ କଣ ମୁଣ୍ଡ ଛିକ ସତ କହୁଛ ହଁ ମୁଣ୍ଡ ଛିକ କଣ ଛୁଇଁ କହିବି ମୁଣ୍ଡ ଛିକ କହିଲେ ତମେ ସତ କହୁଛ ଠିକ ଅଛି ମୁଁ ଛୁଇଁକିରି କହୁଛି ସତ କହୁଛି ମୁଣ୍ଡ ଛିକ କହୁଛନ୍ତି କାଳେ ଛୁଇଁକିରି କହୁଛି ସତ କହୁଛି ମୁଣ୍ଡ ସେଇଟା ମୁଣ୍ଡ ମୁଣ୍ଡରେ କଣ ଅଛି ଛୁଟି ଅଛି ଏଠି ନାଇଁ କି ଗଲା ଭାଇ ନା ପୁରା ନେଇଗଲ ଏପଟେ ନେଇଗଲ ସଂସାରେ ଥିଲେ ତୁମର ଯାଉଥିଲେ ଚାଲି କଥା ହେବା ଲାଗି ଡରୁଥିଲେ କାଳେ କିଏ ଦେଖିଦେବ ବୋଲି କଥା ହେବା ଡରୁଥିଲେ କାଳେ କିଏ ଦେଖିଦେବ ବୋଲି ସଂସାରେ ଥିଲେ ତୁମର ଯାଉଥିଲେ ଚାଲି କଥା ହେବା ଲାଗି ଡରୁଥିଲେ କାଳେ କିଏ ଦେଖିଦେବ ବୋଲି অসুবিধা হচ্ছে এরকম চলবে এরকম চলবে চলবে না না কেন আমি তো এত খারাপ হ্যাঁ গাও গাও সুন্দরী হেলে নাই মানে পারু গো নাই মানে পারু নাই মানে পারু গো নাই মানে পারু আমার বুয়া করু তুমি বড় লোকের বেটি গো तू छुआटा कौन अभिशाप दबु देबिनी मोर नाचिला रे डिस्टर्ब करजो अभिशाप दबु हां अभिशाप देबी कौन अभिशाप दबु अभिशाप देबी तो मार जन्म रे कुकुर जन्म पा ठीक जा एते कोडा अभिशाप देलु एला तो हां केडे केडे बाबू माने बसचंती मा माने मोर अछंती हां समान झियोटा तुमको अभिशाप देला आर जन्म रे कुकुर हबो कुकुर कुकुर मु को तावळे अमूर्ख अरे अमूर्ख कोन मूर्ख कोन अमूर्ख कोन मु ताको अभिशाप देबी नहीं ताको आशीर्वाद करची हां हां नॉट रीचेबल हां हेलो हां ताको एई आशीर्वाद करची हां से सती बुंदा दे जन्म नउ काठार पंचुक नई कूल रे गाड़िया कूल रे ताको मा माने मुर्ज पकेबे से दीप दीप लगेबे भोगराग करिवे हां हां
ଆରେ ମା ମାନେ ତ ତୁଳସୀ ପୂଜା ଗଛ ରୋପଣ କରିବେ ହଁ ଭଲ ତ ଆମ କାଳିଆ କୁରେ ବୁଲୁଥିବି ହଁ ତାକୁ ଟେକି ପାଦୁକ ଦେବି କଣ ଗଲାରେ କାଠିଆ ତାକୁ ଟେକି ପାଦୁକ ଦେବି ସେ ପାଦୁକ ପାଇବୁ ତୋର ଭଲ କାହାଲେ ଥିଲେ ତୁମାର ଯାଉଥିଲେ ଚାଲି କଥା ହେବା ଲାଗି ଡରୁଥିଲେ ଗାଁ କିଏ ଦେଖିଦେବ ବୋଲି କଥା ହେବା ଲାଗି ଡରୁଥିଲେ ଗାଁ କାହାଲେ ଥିଲେ ତୁମାର ଯାଉଥିଲେ ଚାଲି କଥା ହେବା ଲାଗି ଡରୁଥିଲେ ଗାଁ କିଏ ଦେଖିଦେବ ବୋଲି କଣ ହେଇଛି କାଞ୍ଚୁ କାହିଁକି ଆରେ କିଏ ଫୋନ କରିଛି ରୁହ ଆମ ଘର କଥା ତ କାଇଁ ମୁଣ୍ଡ ପୁରୁଛ ହଁ କାଇଁ କାଞ୍ଚୁ ରାତିରେ କିଏ ଫୋନ କରିଛି ଏତେ ରାତିରେ ତା ମା ଫୋନ କରୁଛି ମାନେ ମୋ ୱାଇଫ ମାନେ ସ୍ତ୍ରୀ ମୋ ପୁଅର ମା ମୋ ଶ୍ୱଶୁରର ଝିଅ ସେ ଜଣେ ଜଣେ ସେ ଜଣେ ମୋ ସହାର ଭଉଣୀ ହଁ ସେଇ ଫୋନ କରିଛି ହଁ କଣ ପାଇଁ ହ୍ୟାଲୋ ହ୍ୟାଲୋ କାଞ୍ଚୁ କାହିଁକି କଣ ହେଲା ପେନ୍ ପେନ୍ ହଉଛି ହଁ ପେନ୍ ପୁଅ ନର୍ମାଲ ଓକେ ଓକେ ରାଇଟ୍ ଆରେ ତମର ପୁଅଟି ହେଲା ହଁ ଭଲ ହେଲା ଓକେ ରାଇଟ୍ ହଁ ହଁ ମୁଁ ଅଛି ହେଲେ ନାଇଁ ମାନେ ପାରୁ ଗো ନାଇଁ ମାନେ ପାରୁ ନାଇଁ ମାନେ ପାରୁ ଗো ନାଇଁ ମାନେ ପାରୁ ଆମ ପୁଅ ପୁଣି ପେନେ ଫେରେ ଝିଅ ଯାଉ ପୁଅଟିଏ ଥିଲା ଝିଅଟିର ଭଲ ହେଇଛି ହେଲେ ନାଇଁ ମାନେ ପାରୁ ଗো ନାଇଁ ମାନେ ପାରୁ ନାଇଁ ମାନେ ପାରୁ ଗো ନାଇଁ ମାନେ ପାରୁ ନାଇଁ ମାନେ ପାରୁ ଗো ହ୍ୟାଲୋ ପୁଣି ପେନେ କଣ ପେନ୍ ଗଲା ଫେରେ ଝିଅ ଗଲା ହଉଛି ହଉ ମୁଁ ଲାଇନ ଅଛି ହଁ ଲାଇନ ହେଲେ ନାଇଁ ମାନେ ପାରୁ ଗো ନାଇଁ ମାନେ ପାରୁ ନାଇଁ ମାନେ ପାରୁ ଗো ହ୍ୟାଲୋ ହ୍ୟାଲୋ ପୁଣି ପେନେ ଆରେ ହେ ଫେରେ ପୁଅ ତମର ଏତେ ପ୍ୟାନ ଅଛି ହ୍ୟାଲୋ କିଏ ଫୋନ କରିଛି ଆରେ କିଏ ଫୋନ କରିଛି ଏତେ ରାତିରେ କୋଉଠୁ କୋଉଠୁ ଫୋନ କରିଛି ଆମ ବାଡି କୁଟା କଥା ପାଖରୁ ଫୋନ କରୁଛି ତା ମା ତମ ସ୍ତ୍ରୀ କା ବାଡି କୁଟା ହାତ ପାଖରୁ ଫୋନ କରିଛି ହେଲେ ନାଇଁ ମାନେ ପାରୁ ଗো ନାଇଁ ମାନେ ପାରୁ ନାଇଁ ମାନେ ପାରୁ ହ୍ୟାଲୋ ପୁଣି ପେନେ ଫେରେ ପୁଅ ଆରେ ଜଣେ ମଣିଷ ପିଲା ଜନ୍ମ କଲେ ଗୋଟେ କିମ୍ବା ଦିଟା ହୁଏ ହ୍ୟାଲୋ ହ୍ୟାଲୋ ପେନ୍ ହଉଛି ପିଲା ହଉଛି ପୁଣି ପେନେ ପଶୁ ସେ ମଣିଷ ନା ପଶୁ ଆମର ଗୋଟା ପୋଷିଥିଲୁ କୁତି ସିଏ ବିଶ୍ୱାସ କରନ୍ତୁ ଆପଣ ଆମର କୁତି ପୋଷିଥିଲୁ ସେ ଆମ କୁଟା ଗଦାରେ ଛୁଆ ଦଉଛି ଆରେ ବାବା କୁତି ପିଲା ଜନ୍ମ କରୁଛି ଆଉ ତମେ କଣ ଭାବିଲା ମୋ ଭାଇପ ପିଲା ଜନ୍ମ କରୁଛି ହ୍ୟାଲୋ ପୁଣି ପେନେ ହେଲେ ନାଇଁ ମାନେ ପାରୁ ଗো ନାଇଁ ମାନେ ପାରୁ ନାଇଁ ମାନେ ପାରୁ ଗো ଆମର ବୁଆ ତୋରୁ ତୁମେ ବଡ଼ ଲୁକର ବେଟି ଗো ଦେଇ କରି ନାଇଁ করে যাও ତୁମେ ବଡ଼ ଲୁକର ବେଟି ଗো ଦେଇ କରି ନାଇଁ করে ଯାও ତୁମେ ବଡ଼ ଲୁକର ବେଟି ସୁନ୍ଦରୀ କରେଲା ସୁନ୍ଦରା ଉଠା ମାଲୋ ଶୋଇଥା ଉଠା ନା ନା ସୁନ୍ଦରୀ ପଳେଇଲେଣି ଆଉ ଉଠ ଅଛି ଉଡା ଆଇଛ କୁଆଡେ ତମର କିଛି ହଉନି ଆରେ ମୋର କାଇଁ କଣ ହବ ମାଟିଟା ତମ କଣ ମାଟିଟା ତମର କଣ ଆଉ ଭାଇ ତମର କିଛି ହଉନି ମୋର କଣ ହବ ରେ ଏଇଟା ଝାମା ଇଟା ଆରେ କଣ ହବ ଇରେ ଛୋଟୁ କଣ କିରେ ମୋଟୁ ତୋର କିଛି ହଉନି ଆରେ ମୋର କାଇଁ କଣ ହବ ଏଟା ଶୁଖିଲା କାଠୁଟା ଚପ ଛତୁ ଉଠିଗଲା ନା ଆର କଣ ହବ ଇରେ ପତଲୁ ତୋର କିଛି ହଉନି ମୋର କଣ
କହିବି ରେ ମନ ପ୍ରବଳ କିନ୍ତୁ ହେଲେ ଦେହ ଦୁର୍ବଳ ରେ ମନ ପ୍ରବଳ ଦେହ ଦୁର୍ବଳ ରେ ଏ ସେ ମାଙ୍କଡ ପେଟ କାଇଁ ଦେଖଉଛୁ ସେ ମାକର ପେଟ ଦେଖାନା ରେ ମାନିବାକୁ ପଡିବ ତୋ ପେଟଟା ମତେ ନଗେଇ ଦେଲେ ଭଲ ଆଲେ ତୁ କଣ ମାନିବୁ ତା ମା ମାନଛି ମତେ ମା ମାନେ ହଁ ଏଥର ମୋ ଶାଶୁ ମାନିବାକୁ ପଡିବ ହଉ ବସ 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 ପଳେଇ ଯା